မှာရှိကြတဲ့ တရားချစ်ခင်သူတော်စင်သူတော်ကောင်း ဓမ္မမိတ်ဆွေ ဓမ္မမိသားစုများအားလုံး ကျက်သရေမင်္ဂလာပေါင်းနဲ့ပြည့်စုံတဲ့ မင်္ဂလာနံနက်ခင်းပါလို့ ဒီနေရာကနေပြီးတော့ ဦးစွာပထမနှုတ်ခွန်းဆက်သပါတယ်။ အနေနဲ့ ရပ်ရပ်မှာရှိကြတဲ့ တိုင်းပြည်အသီးသီးမှာရောက်ရှိနေကြတဲ့ ဥပုသ်သီတင်းသီလခံယူဆောက်တည်ကျင့်သုံးဖို့ရန်အတွက် စောင့်ဆိုင်းနေကြတဲ့ သီလချစ်ခင် သူတော်စင်သူတော်ကောင်း ဓမ္မမိတ်ဆွေ ဓမ္မမိသားစုများအားလုံး ဘေးကင်းရန်ကင်း ရောဂါတွေကင်းပြီးတော့ ကိုယ်စိတ်နှစ်ဖြာ ကျန်းကျန်းမာမာ ချမ်းချမ်းသာသာရှိကြပါစေလို့လည်းပဲ ဒီနေရာကနေပြီးတော့ ဦးစွာပထမဆုတောင်းမေတ္တာပို့သပါတယ်။ ယခုချိန်ကစပြီးတော့ ဥပုသ်သီတင်းသီလခံယူဆောက်တည်ကျင့်သုံးကြမည် သီလချစ်ခင် သူတော်စင်သူတော်ကောင်း ဓမ္မမိတ်ဆွေ ဓမ္မမိသားစုများအားလုံး မိမိတို့ရောက်ရှိနေတဲ့ နေရာဒေသအသီးသီးကနေပြီးတော့ ဘုရားတရား သံဃာ ရတနာမြတ်သုံးပါး မိဘဆရာသမားတို့ရဲ့ဂုဏ်ကို ကိုယ်စီကိုယ်စီအာရုံပြုပြီးတော့ အားလုံး ဩဃာသ ကန်တော့ချိုးနဲ့ ညီညာဖြာဖြာ ကန်တော့ကြပါအောင်စို့ သူတော်ကောင်းအပေါင်းတို့။ ဩဃာသ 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 kāyakaṃ vacīkaṃ manokaṃ အဘဒေါသခပ်သိမ်းသော အပြစ်တို့ကို ပျောက်ပါစေခြင်းအကျိုးငှာ ပထမ ဒုတိယ တတိယ တစ်ကြိမ် နှစ်ကြိမ် သုံးကြိမ်မြောက်အောင် ဘုရားရတနာ တရားရတနာ သံဃာရတနာ ရတနာမြတ်သုံးပါးတို့ကို အရိုအသေအလေးအမြတ် လက်ဆုံမိုး၍ ရှိခိုးပူဇော် ဖူးမြော်မှတ်လျှော့ ကန်တော့ပါ၏ရှင်ဘုရား။ ကန်တော့ရသော အကျိုးအားကြောင့် အပါယ်လေးပါး ကပ်သုံးပါး ရန်ဖြစ်ရှစ်ပါး ရန်သူမျိုးငါးပါး ဝိပဿနာတရားလေးပါး ပြဿနာတရားငါးပါးတို့မှ ခပ်သိမ်းကင်းလွတ်ငြိမ်းသည်ဖြစ်၍ မဂ်တရား ဖိုလ်တရား နိဗ္ဗာန်ချမ်းသာ တရားတော်မြတ်ကို ရပါလို၏ရှင်ဘုရား။ Etaṃ saraṇaṃ khemaṃ, etaṃ saraṇamuttamaṃ, etaṃ saraṇamāgamma, sabbadukkhā pamoccare. အမြတ်ဆုံးဖြစ်သော ဘုရားရတနာ၊ အမြတ်ဆုံးဖြစ်သော တရားရတနာ၊ အမြတ်ဆုံးဖြစ်သော သံဃာရတနာဟုဆိုအပ်သော သုံးပါးမြတ်စွာ ရတနာတို့နှင့်အတူတကွ အနန္တဂိုဏ်းဝင်ကျေးဇူးရှင် မိခင်ဖခင် ဆရာသခင်တို့၏ ဂုဏ်တော်ကျေးဇူးတော် မေတ္တာတော်အနန္တတို့ကို ကိုယ်စီကိုယ်စီ အာရုံပြုကြကုန်လျက် ယနေ့ယခု ဥပုသ်သီတင်းသီလခံယူဆောက်တည်ကျင့်သုံးကြကုန်သော သူတော်စင်သူတော်ကောင်း ဆွေတော်မျိုးတော်အပေါင်းတို့၏ မိမိတို့နေထိုင်ရာ မိမိတို့ပတ်ဝန်းကျင်ကမ္ဘာအသီးသီးတို့၌ တတ်စွမ်းသမျှလှူဒါန်းရသော ဒါနကုသိုလ်၊ ဆောက်တည်ရသော သီလကုသိုလ်၊ ပွားများရသော ဘာဝနာကုသိုလ်၊ ဝေယျာဝစ္စ လုပ်အားဒါန၊ အာဟာရဒါနကုသိုလ်အစရှိသော အထူးထူးသောကုသိုလ်ကောင်းမှုအစုစုတို့၏ အဖို့ပါကကြောင့် သီလချစ်ခင်သူတော်စင်သူတော်ကောင်း ဆွေတော်မျိုးတော်အပေါင်းတို့သည် ယနေ့မှစ နိဗ္ဗာန်ရသည့်ကာလတိုင်အောင် ဖြစ်လျာရောက်လျာ ဘဝတိုင်းဘဝတိုင်းတို့၌ အာဓိပတိယအာယု သူတစ်ပါးတို့ထက်ပို၍ပို၍ အသက်ရှည်ပါစေ။ အာဓိပတိယဝဏ္ဏ သူတစ်ပါးတို့ထက်ပို၍ပို၍ အဆင်းလည်းလှပါစေ။ အာဓိပတိယသုခ သူတစ်ပါးတို့ထက်ပို၍ပို၍ ကြီးပွားချမ်းသာပါစေ။ အာဓိပတိယဗလ သူတစ်ပါးတို့ထက်ပို၍ပို၍ ခွန်အားဗလတို့ ကြီးမြတ်ကြပါစေ။ အာဓိပတိယပฏิภาณ သူတစ်ပါးတို့ထက်ပို၍ပို၍ ဉာဏ်ပညာဘုန်းတန်ခိုး အာနုဘော်များလည်း ကြီးမြတ်ကြပါစေဟု ကောင်းမွန်စွာ ဆုတောင်းပတ္ထနာပြုကြပြီးလျှင် အိုခြင်းဆင်းရဲတို့၏ ကုန်ဆုံးရာနိဗ္ဗာန်၊ နာခြင်းဆင်းရဲတို့၏ ကုန်ဆုံးရာနိဗ္ဗာန်၊ သေခြင်းဆင်းရဲတို့၏ ကုန်ဆုံးရာအမှန်ဖြစ်သော နိဗ္ဗာန်ကို ရလွယ်ရောက်လွယ် မျက်မှောက်ပြုလွယ်နိုင်ကြသည့် ပါရမီရှင် သူတော်စင်များ ဖြစ်နိုင်ကြပါစေ။ Ahaṃ bhante tisaraṇena saha navaggasampannakataṃ sīlaṃ dhammaṃ yācāmi, anuggahaṃ katvā sīlaṃ detha me bhante. Dutiyampi ahaṃ bhante tisaraṇena saha navaggasampannakataṃ uposathasīlaṃ dhammaṃ yācāmi, anuggahaṃ katvā sīlaṃ detha me bhante. Tatiyampi ahaṃ bhante tisaraṇena saha navaggasampannakataṃ uposathasīlaṃ dhammaṃ yācāmi, anuggahaṃ katvā sīlaṃ detha me bhante. Yamahaṃ vadāmi taṃ vadetha. Namo tassa bhagavato arahato sammāsambuddhassa. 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 Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Buddhaṃ saraṇaṃ gacchāmi. Dhammaṃ saraṇaṃ gacchāmi. Saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Dutiyampi buddhaṃ saraṇaṃ gacchāmi. Dutiyampi dhammaṃ saraṇaṃ gacchāmi. Dutiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tatiyampi buddhaṃ saraṇaṃ gacchāmi. Tatiyampi dhammaṃ saraṇaṃ gacchāmi. Tatiyampi saṅghaṃ saraṇaṃ gacchāmi. Tisaraṇagamanaṃ paripuṇṇaṃ. Pāṇātipātā veramaṇī sikkhāpadaṃ samādiyāmi. Pāṇātipātā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Adinnādānā veramaṇī sikkhāpadaṃ samādiyāmi. Abrahmacariyā veramaṇī sikkhāpadaṃ samādiyāmi. Abrahmacariyā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Musāvādā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Surāmerayamajjapamādaṭṭhānā veramaṇī sikkhāpadaṃ samādiyāmi. Vikālabhojanā veramaṇī sikkhāpadaṃ samādiyāmi. Vikālabhojanā veramaṇī sikkhāpadaṃ samādiyāmi. Nissaggita vadita viduka dassanā malakata vilepana dhāraṇa maṇḍana vibhūsana dāna veramaṇī sikkhāpadaṃ samādiyāmi. Vibhūsana dāna veramaṇī sikkhāpadaṃ samādiyāmi. Uccāsayana mahāsayana veramaṇī sikkhāpadaṃ samādiyāmi. Uccāsayana mahāsayana veramaṇī sikkhāpadaṃ samādiyāmi. Mettāsahagatena Mettāsahagatena cetasā cetasā sabbapāṇa sabbapāṇa bhūtesu bhūtesu pharitvā pharitvā viharaṇaṃ viharaṇaṃ samādiyāmi. Samādiyāmi. Idaṃ me puññaṃ Idaṃ me puññaṃ āsavakkhayāvahaṃ āsavakkhayāvahaṃ hotu. Hotu. Idaṃ me sīlaṃ Idaṃ me sīlaṃ nibbānassa nibbānassa paccayo paccayo hotu. Hotu. လုံးစုံများစွာ လုံးစုံများစွာ သတ္တဝါ သတ္တဝါ ချမ်းသာကိုယ်စိတ် ချမ်းသာကိုယ်စိတ် မြဲပါစေ မြဲပါစေ ဥပယံပေ ဥပယံပေ ကင်းစင်ဝေး ကင်းစင်ဝေး ငြိမ်းအေးကြပါစေ ငြိမ်းအေးကြပါစေ လုံးစုံများစွာ လုံးစုံများစွာ သတ္တဝါ သတ္တဝါ ချမ်းသာကိုယ်စိတ် ချမ်းသာကိုယ်စိတ် မြဲပါစေ မြဲပါစေ ဥပယံပေ ဥပယံပေ ကင်းစင်ဝေး ကင်းစင်ဝေး ငြိမ်းအေးကြပါစေ ငြိမ်းအေးကြပါစေ တို့ကျောင်းအတွင်းမှာနေ တို့ကျောင်းအတွင်းမှာနေ အားလုံးသောသတ္တဝါတွေ အားလုံးသောသတ္တဝါတွေ ဘေးရန်ခပ်သိမ်း ဘေးရန်ခပ်သိမ်း ငြိမ်းကြပါစေ ငြိမ်းကြပါစေ ဒေါသခပ်သိမ်း ဒေါသခပ်သိမ်း ငြိမ်းကြပါစေ ငြိမ်းကြပါစေ ဆင်းရဲခပ်သိမ်း ဆင်းရဲခပ်သိမ်း ငြိမ်းကြပါစေ ငြိမ်းကြပါစေ ရောဂါခပ်သိမ်း ရောဂါခပ်သိမ်း ငြိမ်းကြပါစေ ငြိမ်းကြပါစေ နှလုံးစိတ်ဝမ်း နှလုံးစိတ်ဝမ်း အေးချမ်းကြပါစေ အေးချမ်းကြပါစေ တို့အိမ်အတွင်းမှာနေ တို့အိမ်အတွင်းမှာနေ အားလုံးသောသတ္တဝါတွေ အားလုံးသောသတ္တဝါတွေ ဘေးရန်ခပ်သိမ်း ဘေးရန်ခပ်သိမ်း ငြိမ်းကြပါစေ ငြိမ်းကြပါစေ ဒေါသခပ်သိမ်း ဒေါသခပ်သိမ်း ငြိမ်းကြပါစေ ငြိမ်းကြပါစေ ဆင်းရဲခပ်သိမ်း ဆင်းရဲခပ်သိမ်း ငြိမ်းကြပါစေ ငြိမ်းကြပါစေ ရောဂါခပ်သိမ်း ရောဂါခပ်သိမ်း ငြိမ်းကြပါစေ ငြိမ်းကြပါစေ နှလုံးစိတ်ဝမ်း နှလုံးစိတ်ဝမ်း အေးချမ်းကြပါစေ အေးချမ်းကြပါစေ တို့မြို့အတွင်းမှာနေ တို့မြို့အတွင်းမှာနေ အားလုံးသောသတ္တဝါတွေ အားလုံးသောသတ္တဝါတွေ ဘေးရန်ခပ်သိမ်း ဘေးရန်ခပ်သိမ်း ငြိမ်းကြပါစေ ငြိမ်းကြပါစေ ဒေါသခပ်သိမ်း ဒေါသခပ်သိမ်း ငြိမ်းကြပါစေ ငြိမ်းကြပါစေ ဆင်းရဲခပ်သိမ်း ဆင်းရဲခပ်သိမ်း ငြိမ်းကြပါစေ ငြိမ်းကြပါစေ ရောဂါခပ်သိမ်း ရောဂါခပ်သိမ်း ငြိမ်းကြပါစေ ငြိမ်းကြပါစေ နှလုံးစိတ်ဝမ်း နှလုံးစိတ်ဝမ်း အေးချမ်းကြပါစေ အေးချမ်းကြပါစေ တို့နိုင်ငံအတွင်းမှာနေ တို့နိုင်ငံအတွင်းမှာနေ အားလုံးအားလုံးသောသတ္တဝါတွေ အားလုံးအားလုံးသောသတ္တဝါတွေ ဘေးရန်ခပ်သိမ်း ဘေးရန်ခပ်သိမ်း ငြိမ်းကြပါစေ ငြိမ်းကြပါစေ ဒေါသခပ်သိမ်း ဒေါသခပ်သိမ်း ငြိမ်းကြပါစေ ငြိမ်းကြပါစေ ဆင်းရဲခပ်သိမ်း ဆင်းရဲခပ်သိမ်း ငြိမ်းကြပါစေ ငြိမ်းကြပါစေ ရောဂါခပ်သိမ်း ရောဂါခပ်သိမ်း ငြိမ်းကြပါစေ ငြိမ်းကြပါစေ နှလုံးစိတ်ဝမ်း နှလုံးစိတ်ဝမ်း အေးချမ်းကြပါစေ အေးချမ်းကြပါစေ တို့ကမ္ဘာအတွင်းမှာနေ တို့ကမ္ဘာအတွင်းမှာနေ အားလုံးအားလုံးသောသတ္တဝါတွေ အားလုံးအားလုံးသောသတ္တဝါတွေ ဘေးရန်ခပ်သိမ်း ဘေးရန်ခပ်သိမ်း ငြိမ်းကြပါစေ ငြိမ်းကြပါစေ ဒေါသခပ်သိမ်း ဒေါသခပ်သိမ်း ငြိမ်းကြပါစေ ငြိမ်းကြပါစေ ဆင်းရဲခပ်သိမ်း ဆင်းရဲခပ်သိမ်း ငြိမ်းကြပါစေ ငြိမ်းကြပါစေ ရောဂါခပ်သိမ်း ရောဂါခပ်သိမ်း ငြိမ်းကြပါစေ ငြိမ်းကြပါစေ နှလုံးစိတ်ဝမ်း နှလုံးစိတ်ဝမ်း အေးချမ်းကြပါစေ အေးချမ်းကြပါစေ Imāni tisaraṇena saha navaṅgasamannāgataṃ uposatha-sīlaṃ dhammaṃ sādhukaṃ katvā appamādena samatiṭṭhāma. သီလချစ်ခင် သူတော်စင်သူတော်ကောင်း ဓမ္မမိတ်ဆွေ ဓမ္မမိသားစုများ အားလုံး ဘေးကင်း ရန်ကင်း ရောဂါတွေကင်းပြီးတော့ ကိုယ်စိတ်နှစ်ဖြာ ကျန်းကျန်းမာမာ ချမ်းချမ်းသာသာဖြင့် သာသနာပြုနိုင်ကြပါစေ။